হচ্ছে বারিপদা যে দ্বিতীয় শ্রীক্ষেত্র দ্বিতীয় শ্রীক্ষেত্রের ইয়ে হচ্ছে শ্রী শ্রী রাধা মাধব মন্দির আছে সিধা সঙ্গে যেমন ভাবে চিত্র দেখি সময় পূর্ণ আপনার মানে দেখিপার কিভাবে ভাবে এটার মঙ্গলা আলতি হয়েছিল এবং যেমনি রয়েছে দ্বারফিঠা নীতি হোলাক কিভাবে ভাবে তার রয়ে আমি তার চিত্র দেখাও নিশ্চিত পক্ষে আমি কোপার আলো দেখুন কিভাবে ভাবে যেমি ভাবে রাণী পুরীরা যেমন বিভিন্ন প্রকার নীতিকাঁতি হাওতে বলে বারিপদা শহরের বিভিন্ন মন্দিরগুলি হয়ে থাকে এবং এখানে যেভাবে ভাবে শ্রদ্ধা যদিও কিছুটা কম দেখা যায় তাহলে कसनैसी नीतिकानी कम हुन सीधा सिधासुख आलोचना गहरु स्थानीय बासिन्दा अनि आज्ञा आज हौ आजु कार्ति्तिक व्रत आरम्भ जभर जान्छ बारिपदा सहररमा प्रभाव बहुत ये इ राजा राजुड़ा अमलर मन्दिर एठ पुरिभो नीति अनुष्ठित क्या आज पार्न नीति रहेछ आप छुबु आ मन्दिर भी आज आरम्भ एबर्षर कि आज देखु कार्तिक ମାସରେ ଯେଉଁ ପବିତ୍ର ମାସ ସନାତନ ଧର୍ମରେ ବା ହିନ୍ଦୁ ଧର୍ମରେ ତାହା ଯୁଗେ ଯୁଗେ ଯେଉଁ ବୈଷ୍ଣବ ଧର୍ମ ଅଛି ସେ ଅନୁଚିନ୍ତାରେ ଏବଂ ସେଇ ମାଧ୍ୟମରେ ଆମର ଯେଉଁ ବାରିପଦା ଠାରେ ଯେଉଁ ରାଧାମୋହନଜୀଉଙ୍କ ମନ୍ଦିର ସେ ମନ୍ଦିରରେ ପ୍ରାତଃ ପୂର୍ବରୁ ଏଠି ରାଜା ରାଜୁଡ଼ାଙ୍କ ସମୟରେ ଯେପରି ଆପଣ କହୁଥିଲେ ସେ ରାଜା ରାଜୁଡ଼ାଙ୍କ ସମୟରୁ ଏଠି ସମ୍ପୂର୍ଣ୍ଣ ଭାବରେ ସବୁ ମନ୍ଦିରରେ ସକାଳ ଚାରିଟା ବେଳେ ମଙ୍ଗଳା ଆଳିତି ହେଉଥିଲା କିନ୍ତୁ ପରବର୍ତ୍ତୀ ସମୟରେ କେବଳ ରାଧାମୋହନ ଆଉ ଗୌରାଙ୍ଗ ମନ୍ଦିର ଏବଂ ମା' ଅମ୍ବିକାଙ୍କ ମନ୍ଦିରରେ ମଙ୍ଗଳା ଆଳିତି ହୁଏ ଶ୍ରଦ୍ଧାଳୁମାନେ ଏଠି ବହୁ ଭାବରେ ବହୁତ ଆସନ୍ତି ଏବଂ କାର୍ତ୍ତିକ ବ୍ରତ ଯେମିତି ଆରମ୍ଭ କରିବା କଥା ସେ ରକମ ଆରମ୍ଭ ହୁଏ ଏବଂ ସକାଳ ପାଞ୍ଚଟା ସମୟରେ ଏଠି ଯେଉଁ ଆପଣଙ୍କ ମଙ୍ଗଳା ଆଳିତି ହୁଏ ଏବଂ ଯେଉଁମାନେ ହବିଷ୍ୟାଳି ଏବଂ ଯେଉଁମାନେ କାର୍ତ୍ତିକ ବ୍ରତ କରନ୍ତି ସେମାନେ ଆସି ମଙ୍ଗଳା ଆଳିତିରେ ସାମିଲ ହୁଅନ୍ତି ଏବଂ ତତ୍ସହିତ ଏ ମନ୍ଦିରରେ ତାପରେ ନୀତିକାନ୍ତି ଆରମ୍ଭ ହୁଏ ଠାକୁରଙ୍କର ଏବଂ ସାରା ମାସ ଏଠି ଭିଡ଼ ଲାଗି ରୁହେ କିନ୍ତୁ କାଳୀପୂଜା ପରଠାରୁ ସେ ଯେଉଁ ପନ୍ଦର ଦିନ ସେଥିରେ ଆହୁରି ଭିଡ଼ ବଢ଼େ ଏବଂ ପଞ୍ଚକ ପାଞ୍ଚ ଦିନ ଯେଉଁ ହୁଏ ସେଥିରେ ପ୍ରବଳ ଭିଡ଼ ଏଠି ପରିଲକ୍ଷିତ ହୁଏ ତେଣୁ ସେଥିରେ ନାମ ସଂକୀର୍ତ୍ତନ ଦଳ ମଧ୍ୟ ଆସିକି ସାମିଲ ହୁଅନ୍ତି ଏବଂ ଠାକୁରଙ୍କର ଯେଉଁ ଆଳତି ମଙ୍ଗଳା ଆଳତି ଏବଂ ତାଙ୍କର ଅନ୍ୟ ନୀତିକାନ୍ତି ମଧ୍ୟ ଦିନସାରା ଚାଲିଥାଏ আটটি কথা আজ্ঞা দেখুন যেমন বারিপদা শহর ইয়ে হচ্ছে রাজা রজড়া অমল শহর এটার মধ্যে অনেক মন্দির রয়েছে যেমন আপনার কিছু সময় পূর্ব কুলে যে প্রথম যেমি আপনার গৌরাঙ্গ মন্দিরে সেটার মধ্যে ঠাকুর প্রথম দর্শন দিয়ে তাধামন মন্দির এবং পরে অন্যান্য মন্দির এই বিষয়ে টিকি সাধারণ ভক্ত জাঁয়বে দেখুন এটি যে পঞ্চক পাঁচ দিন আমি যে কার্তিক ব্রতর যদি আপনার ইয়ে করবে সকাল চারটা বেড়ে চারিটা সময় ହରିବଳଦେବଜୀଉ ଯେଉଁଟା ଜଗନ୍ନାଥ ମନ୍ଦିର ଆମର ସେଇଠି ଆଳତି ମଙ୍ଗଳା ଆଳତି ହୁଏ ଏବଂ ତତ୍ପଶ୍ଚାତ କୀର୍ତ୍ତନ ଦଳ ଏବଂ ଯେତେ ଭକ୍ତ ଏବଂ ଶ୍ରଦ୍ଧାଳୁ ସେଇ କୀର୍ତ୍ତନ ସହିତ ଆସନ୍ତି ବେଡ଼ା ବୁଲି ସାରିଲା ପରେ ଜଗନ୍ନାଥ ମନ୍ଦିରରେ ଆସନ୍ତି ପ୍ରଥମେ ଆସନ୍ତି ଗୌରାଙ୍ଗ ମନ୍ଦିରକୁ ଏବଂ ଗୌରାଙ୍ଗ ମନ୍ଦିରରେ ମଧ୍ୟ ମଙ୍ଗଳା ଆଳତି ହୁଏ ସେଇଠି ମଙ୍ଗଳା ଆଳତି ସରିଲା ପରେ ପୁଣି ସେଇ କୀର୍ତ୍ତନ ଦଳଙ୍କ ମାଧ୍ୟମରେ ଏବଂ ସବୁ ଭକ୍ତମାନେ ଆସନ୍ତି ରାଧାମୋହନ ମନ୍ଦିରକୁ ରାଧାମୋହନ ମନ୍ଦିରରେ ତତ୍ପଶ୍ଚାତ୍ ମଙ୍ଗଳା ଆଳତି ହୁଏ ଏବଂ ଠାକୁରଙ୍କ ପୂଜା ସମାରୋହ ଯାହା ହେବା କଥା ହୁଏ ଏବଂ ସେଠୁ ସାରିଲା ପରେ ଆମେ ସମସ୍ତେ ଯାଉ ସେଇ କୀର୍ତ୍ତନ ଦଳ ଏବଂ ଆଳତି ହୁଏ ମା ଅମ୍ବିକାଙ୍କ ପୀଠରେ ଏବଂ ମା ଅମ୍ବିକାଙ୍କ ପୀଠରୁ ଯେଉଁ ଆଳତି ସରିଲା ପରେ ପୁଣି ସେଇ କୀର୍ତ୍ତନ ଦଳ ଏବଂ ଭକ୍ତମାନେ ଯାଆନ୍ତି ସାନ ଜଗନ୍ନାଥ ମହାପ୍ରଭୁ ବିଜୟୀ ଯାହାଙ୍କୁ ବାଣ୍ଠିଆ ଜଗନ୍ନାଥ କୁହାଯାଏ ସେଠାରେ ମଙ୍ଗଳା ଆଳତି ଏବଂ ପୂଜା ଅର୍ଚ୍ଚନା ହୁଏ ଏବଂ ତତ୍ପଶ୍ଚାତ୍ ଏ ଯେଉଁ କୀର୍ତ୍ତନ ଦଳ ଏବଂ ଭକ୍ତମାନେ ଯାଇକି ରଘୁନାଥଜୀଉ ମଠରେ ପରିସମାପ୍ତି ଘଟେ ସେଦିନ ସେଇ ମଙ୍ଗଳା ଆଳତି ଏବଂ ତା'ର ଯେଉଁ କୀର୍ତ୍ତନ ଏବଂ ଏହିପରି ଭାବରେ ସାରା ପଞ୍ଚୁକରେ ସମସ୍ତେ ଭକ୍ତଗଣ ଏବଂ ଶ୍ରଦ୍ଧାଳୁ ଏବଂ ହବିଷ୍ୟାଳୀମାନେ ଏହିପରି ଭାବରେ ବାରିପଦାରେ কাহ কে যুগৰ এই পদ্ধতিৰে এই ভাৱেৰে ঠাকুৰ মানে দৰ্শন কৰোঁ পঞ্চুক মানে আপোনাৰ ক' ক' মন্দিৰ আচিলে বৰ্তমান আমি কেতিয়া মন্দিৰ যাবাৰ নাই এইবাৰ এই যথম যাৰম্ভ হে এই ৰঘুনাথজী মঠি গৌৰাংগ মন্দিৰ আমাৰ ৰাধামোহন কৰ মন্দিৰ অম্বিকা মন্দিৰ হৈ এই যায় আনৰ দিন পৰ্যন্ত কেৱল এই তিনিটি মন্দিৰ কোনো আমি আচিকি দৰ্শন কৰোঁ কাংকি ন অনা মন্দিৰে যদিও প্ৰথা ইয়ে থাকে তা আস্তে আস্তে বন্দ হৈ যায় কিন্তু এই তিনিটি মন্দিৰ সদাচৰ সাৰা কাৰ্তিকেৰে মঙলাতি সকা পাঁচটা চাৰিটা পঁচাছৰু আৰম্ভ পাঁচটা তৎপশ্চাত অম্বিকা মন্দিৰ হৈ যায় एलएस पक्ष बहुत बहुत धन्यवाद आपिति भावर दर्शक मकुले के भावी बारिपदा सहरर जो रहेछ द्वितीय श्री क्षेत्रले कभली भावहरू नीतिकाही कार्तिक व्रत आरम्भी कार्तिक व्रत देखि पाउँदै महिला र केतिक व्रतर महात्मा जे पढुन्छ म सिधासँग चित्र देखेको चाहिँ देख्नु ये हौँ बारीपदा सहरर र जो राधा माधव मन्दिर अनि राधामोहन मन्दिर अहिले एठार जो भक्त म आभरि भावी कार्तिक मास व्रत आज आरम्भ्रत र जो रहि तार पूण्य रहिभ बहि पढाएर रहे म महिला आ श्रद्धालु बसि एठ एकत्रित व्रतर र महिमा पाठ गरुन्छ निश्चित पक्ष भावी अन्यत्रभोल भावर थाहा पुरिभल जदियोठाभरि भावर नीतिका सम्पूर्ण मतलन हुन थाए किनभने भावे कि समय पूर्व आउँछ शु जो अझ बारीपदा सहर र जो जो नीति रहेछ ए नीति होजा र रजा अम र जियो जो कुरा

एभरि भएर रहति आरम्भ हुन्छ सिधासँग जो चित्र देखेको चाहिँ देखा किभल भएर जो नीतिकाइतिरम्भार गोटा पटर आम कार्तिक मास र जो जो व्रत जो पूर्णिमा कुमार पूर्णिमा ठुलो आरम्भी कार्तिक पूर्णिमार शेष है निश्चित पक्ष तहार प्रभाव बारिपदेखि देख्दाखेरि मिल्छ सिधासँग बर्तन देख्नु जो अझ राधामोहन मन्दिर প্রভু রাধামোহনকর যে চিত্র সে রাধামোহনকর যে মূর্তি যে অলৌকিক প্রতমাঙ্কর যে ঝলক দেখো মিলুছি বর্তমানে সিধাস পূজা মধ্য ভিতরে আরভ হয়েছে যেমন ভাবে কিছু সময় পূর্ণ আপনার শুনেলে যে কার্তিক ব্রত এখার হয়ে থাকে যে বারিপদা শহরের কার্তিক ব্রত হয়ে থাকে তাহা প্রথমত কম কিন্তু পরে পরে যেত সি কালীপূজা আস্তায় কালীপূজা ঠু ধীরে ধীরে